ကားကအဝ်ႏ မင်္ဂလာဒျာႏသွူဩ။ နေင်ႏ 1384 ဗာႏ ဒဲန်စိန်လာလောင်း 7 နီꩻ၊ ခရစ်နေင်ႏ 2022 ဗာႏ ဒီဇင်ဘာလာ 14 နီꩻ မွူးနီꩻ ဗုဒ္ဓဟူး မွူးဟာခိုင် ငိမ်ခွါရီအခိန်ႏ အဝ်ႏခမ်းသားငဝ်း သေသင်သတင်ꩻ တလီလောင်း အခရာအရဲင်ကို အီႏဒေါ့ꩻနယ်လွေꩻဖေႏယင်း ခမ်းသားငဝ်း ကလꩻလွဉ်ဒါႏ ပအိုဝ်ႏဒေသသတင်ꩻတွမ်ႏ ခမ်းကိုခမ်းထန်သတင်ꩻဖုံႏနဝ်ꩻသွူ။ နီသွဉ်းသီး ကအီႏဒေါ့ꩻနယ်ဒါႏ သတင်ꩻထူꩻဖုံႏနဝ်ꩻ အွဉ်ႏထွော့အတွိုက်ꩻအခါ ခမ်းရင်ꩻသားစွိုꩻ ကကွီမော့ခွဲဒါႏ စဲ့ꩻမန်းယို စဲ့ꩻမန်းစုတောင်းသတင်ꩻ၊ စဲ့ꩻသိမ်းအာဏာထွူ လိုꩻမူႏ 2600 လွို ခံႏဗာႏဝင်ꩻဆွမ်ႏသတင်ꩻ၊ ဗွေႏဗွန်ကျောင်ꩻကို ယံကလꩻခံႏမွိုန်း ထိန်ဗေင်တငါကျောင်ꩻကိုအတာႏ စဲ့ꩻမန်းထေလွဉ်အမိန့်သတင်ꩻ၊ ခမ်းဖါဗလုံးပွယ်ꩻသတင်ꩻတွမ်ႏ အလင်သဝင်စာခရာ သတင်ꩻဖုံႏနဝ်ꩻသွူ။ အဝ်ႏဒဲန်ပလင်ခမ်းလောင်းကီ မိဉ်ႏအာဏာအစွိုးသင်ငါ သီကထွတ်ထေ တေညါခမ်းရင်ꩻသား ကျိုးပွားလိုက်လုတ်ခမ်းမာꩻသား ကသိုꩻသီးထီ အွဉ်ႏထွော့အတွိုက်ꩻအခါ ခမ်းရင်ꩻသားစွိုꩻ ကကွီမော့ခွဲဒါႏ စဲ့ꩻမန်းယို စဲ့ꩻမန်းစုတောင်းသတင်ꩻ၊ အွဉ်ႏထွော့အတွိုက်ꩻအခါ ခမ်းရင်ꩻသားအစွိုꩻနုစွိုꩻနဝ်ꩻ ဒီဇင်ဘာလာအတွင်ꩻယို ယံကမော့ခွဲဆွေးနွေးလွေꩻတွမ်ႏ စဲ့ꩻမန်းအတာႏ ခမ်းကိုယံခမ်းထန်ယံနဝ်ꩻ အဝ်ႏကွီထူႏခါလဲ့ စဲ့ꩻမန်းနဝ်ꩻ တမော့ခွဲနွောင်ꩻတဒွိုန်းအကျောင်ꩻ သေထွာဗာႏနဝ်ꩻသွူ။ နီသွဉ်းသီးဖဲနဝ်ꩻ ဒီဇင်ဘာလာ 7 နီꩻအတွင်ꩻ ပသာထေလိတ် ကွီမော့ခွဲလွေꩻတဲ့ ဒီဇင်ဘာလာ 9 နီꩻနဝ်ꩻ စဲ့ꩻမန်းဒွိုပ်တန်လွဉ်ချာ အဆန်တပြေႏတဒွိုန်း နီသွဉ်းသီးဖဲ ကကွီမော့ခွဲနဝ်ꩻ နီလဲင်လဲန် နိုဝင်ဘာလာ 30 နီꩻကဲ နဝ်ꩻတဲ့ အဆန်တပြေႏတအကျောင်ꩻ ဝွေꩻသီးဒွိုပ်တန်ချာနုဲင်းနဝ်ꩻတဲ့ အွဉ်ႏထွော့အတွိုက်ꩻအခါ ခမ်းရင်ꩻသားစွိုꩻ ငိမ်ချမ်းလွေꩻထာꩻမာꩻစဲဉ် PPST ဒေါ့ꩻခွင်ꩻအဝ်ႏ ပိုလ်ကယ်တန် စောကျော်ညွတ် ဒေါ့ꩻလွေꩻနုဲင်းနဝ်ꩻသွူ။ အလဲင်ရီး ခမ်းရင်ꩻသား ကကွီမော့ခွဲဒါႏ ခင်ႏလမ်းနဝ်ꩻ ရေခါ ထုဲင်ꩻခမ်း ကီမွဲဝေင်ꩻကိုတဲင် စဲ့ꩻမန်းနဝ်ꩻ တမ့ၢ်မော့ခွဲတဝ်း ခမ်းထန်ကိုနဝ်ꩻသွူ။ ဒုတိယအလဲင်ယိုနဝ်ꩻတဲ့ ကွီမော့ခွဲတေယင်း ကီမွဲဝေင်ꩻကိုတဲင် တရာꩻဝင်ႏဆွေးနွေးပွယ်ꩻဖုံႏနဝ်ꩻ အီႏမာꩻလွေꩻ တောင်ႏကီꩻ မော်လမြိုင် ရန်ကုန်ဝေင်ꩻကိုဖုံႏ အဝ်ႏကွီမော့ခွဲခါနုဲင်းနဝ်ꩻသွူ။ စဲ့ꩻမန်းဖဲ အဆန်တပြေႏတဝ်း ကဒေါ့ꩻချာနုဲင်းနဝ်ꩻနဝ်ꩻ ကွပ်ခင်ႏလမ်းတဟောင်း ကွပ်အခိန်ႏတဟောင်းနဝ်ꩻတဲ့ တသေစဲင်တဒွိုန်းနဝ်ꩻသွူ။ တွမ်ႏခမ်းရင်ꩻသားအစွိုꩻနုစွိုꩻယိုနဝ်ꩻ တစွိုꩻစီအနေ စဲ့ꩻမန်းအဝ်ႏမော့ခွဲထွူလဲဉ်းတဲင် ယိုတလဲင်နဝ်ꩻ တွမ်ႏနုစွိုꩻလုမ်းတလဲင်ချင် ယံကမော့ခွဲနွောင်ꩻအတာႏ ခမ်းရင်ꩻသားဖဲ အဝ်ႏကွီထူႏလွေꩻခါ စဲ့ꩻမန်းနုဲင်းနဝ်ꩻသွူ။ စဲ့ꩻသိမ်းအာဏာထွူ လိုꩻမူႏ 2600 လွို ခံႏဗာႏဝင်ꩻဆွမ်ႏသတင်ꩻ၊ လွိုထန်စဲ့ꩻအာဏာတဲ့ တတရာꩻတဝ်း ကခံႏဗာႏဝင်ꩻဆွမ်ႏဖုံႏအကို လိုꩻမူႏဖုံႏ အဝ်ႏပါသော့ အဖြာꩻပေါင်း 2636 ဖြာꩻအကျောင်ꩻ မန်းခမ်းလိုꩻမူႏဖုံႏအစွိုꩻချုတ် ထေပန်လွဉ်နုဲင်းနဝ်ꩻသွူ။ တဲ ဒီဇင်ဘာလာ 5 နီꩻ ဗာႏတွိုက် 9 နီꩻ မာꩻလွေꩻ 18 ပာင်လဲင်ဗွေ ညီလာခံတဲင် ဒီဇင်ဘာလာ 10 နီꩻနဝ်ꩻ ထေပန်လွဉ်နုဲင်းယိုသွူ။ လိုꩻမူႏအလောင်း နေအနေကျမ် ကစောက်ကာလွေꩻဖုံႏယို သုင်ꩻအီႏနေတွမ်ႏ ဝွေꩻသီး စူခြိုင်းအနေဖုံႏ လွိုထန်ယားကုဲင်လိုꩻအခွင်ꩻအရေꩻဖုံႏ ကလွိုထန်ဒါႏ စဲ့ꩻအာဏာ ရဲးကမ်းထိန်ꩻထွားလိုꩻအခွင်ꩻအရေꩻတွမ်ႏ လိုꩻမူႏအခွင်ꩻအရေꩻသားဖုံႏယို ရေꩻမိုꩻတိက်ညလွေꩻဖုံႏ ဆွမ်ႏနိပ်စက် ဒိုလော့ပါ အသက်အန္တရာယ်ဖုံႏအကျောင်ꩻ အဝ်ႏပါနုဲင်းနဝ်ꩻသွူ။ လိုꩻမူႏဖုံႏအတွက် အယပ်ꩻအခုဲင်ႏတွမ်ႏ တိက်ညမုꩻဖုံႏ အဝ်ႏကီလဲ့ လွိုထန်အာဏာဗွေ ထာꩻမာꩻဖုံႏကို အီႏပါငီꩻစွူစွူဒျာႏအကျောင်ꩻလဲ့ ထေပန်ချက်ကို အဝ်ႏပါနုဲင်းနဝ်ꩻသွူ။ အာဏာဗွေစနစ်အမျိုꩻမျိုꩻ ထွူသွတ်ꩻရေꩻ နေအနေကျမ်ဖုံႏ တိက်ညမုꩻဖုံႏ ခွဲခြားမုꩻဖုံႏ ယံကထိုမာꩻ ခိုမူႏဗွိုန်ပီရေꩻ ငိမ်ချမ်းရေꩻ တရာꩻတရျားရေꩻ အကူအပြောင်ကာလ ဖော်ထန်တရာꩻတရျားမုꩻ အမျိုꩻသာꩻပေါင်း ခဝ်းခွိုန်ချာရေꩻ ဒီမိုကရေစီခမ်းပေါင်ꩻဗူႏ ပေါထန်လွဉ်ရေꩻဖုံႏယိုနဝ်ꩻ ထွာဒျာႏ လိုꩻမူႏဖုံႏအစွိုꩻချုတ် နိုင်ငံရေꩻ ကော့မောင်ချက်ဒျာႏအကျောင်ꩻ အဝ်ႏဒေါ့ꩻရောင်ꩻနုဲင်းနဝ်ꩻသွူ။ ကူညီထိန်ꩻထွား နိုင်ငံရေꩻ ထောင်သားအစွိုꩻ AAPP ဒီဇင်ဘာလာ 12 နီꩻ အဆုဲင်ꩻသွတ်ꩻထေပန်ချက်အလꩻ လွိုထန်စဲ့ꩻအာဏာတဲ့ မန်းခမ်းကို ခံႏဗာႏစဲ့ꩻကဆွမ်ႏသားဖုံႏယို အဝ်ႏအဖြာꩻပေါင်း 13074 ဖြာꩻအကျောင်ꩻ သေထွာဗာႏသွူ။ စဲ့ꩻကောင် ရွှေလီဂိတ် ဗွောင်ချာလဲဉ်းတဲ့ တညတဒွုမ်အခိန်ႏ မန်းဝီဂိတ် အီႏဗွောင်ချာနွောင်ꩻသတင်ꩻ။ ကွပ်ကိုဗစ်ရောဂါတဲ့ နီနေင်ႏလွို ကပေ့ꩻခါဒါႏ စဲ့ꩻကောင် ရွှေလီဂိတ်အပါ က့ပ်အခန်ဂိတ် စဲ့ꩻကောင် ရွှေလီတထာဖုံႏ ဗွောင်ချာလဲဉ်းတဲ့ ခဲမန်းနယ်စပ်ထျꩻ ဖြေꩻစာကွုန်ပသာရေꩻ ဂိတ်တဗာႏကထွာဒါႏ မူဆယ် စဲ့ꩻကောင် မန်းဝီဂိတ်ယိုနဝ်ꩻ တညတဒွုမ်အခိန်ႏ အီႏဗွောင်ချာနွောင်ꩻအကျောင်ꩻ နယ်စပ်ထျꩻကအဝ်ႏဒါႏ ကုန်သယ်သားဖုံႏ ဒေါ့ꩻလွေꩻနုဲင်းနဝ်ꩻသွူ။ တဲ ဒီဇင်ဘာလာ 10 နီꩻနဝ်ꩻ အဝ်ႏရွှေလီ လွေꩻနွောင်ꩻလဲဉ်း စဲ့ꩻကောင် ကိုဗစ်စည်းကမ်းဖုံႏတဲ့ ခဲအစိုႏရ အွဉ်ယွမ်ဖေႏချာအာလဲဉ်း စဲ့ꩻကောင်တွမ်ႏ မူဆယ်နဝ်ꩻ ခါဒါႏကွိုတဖုံႏလုမ်အကျောင်ꩻ သေထွာဗာႏနဝ်ꩻသွူ။ မန်းဝီဂိတ် မူဆယ် စဲ့ꩻကောင်ꩻဂိတ်နဝ်ꩻ ကရီးတွင်ꩻ ကုန်ကားဖုံႏ တနီꩻချင်ꩻနဝ်ꩻ လွေꩻသဲင်ꩻထာꩻအဝ်ႏ အချွိုင်ꩻ 600 ရပ်နဝ်ꩻသွူ။ မန်းဝင်းဂိတ်ယို မဉ်ႏမွန်ချာနွောင်ꩻနဝ်ꩻ ဖြေꩻစာꩻပသာ ကုန်ကဏ္ဍယို အီႏထင်ႏထိုလွဉ်နဝ်ꩻသွူ။ မန်းခမ်းတွမ်ႏ ခဲခမ်း နယ်စပ်ကုန်ပသာရေꩻနဝ်ꩻ မန်းဝင်းဂိတ်ယို ထွာအရေꩻတန်ဂိတ်တပါꩻတဲင် စွုမ်ႏနီꩻ ကုန်ကားဖုံႏလဲ့ အီႏလွေꩻသဲင်ꩻနွောင်ꩻနဝ်ꩻသွူ။ ဂိတ်မဉ်ႏမွန်ချာနဝ်ꩻ မန်းခမ်းတခမ်းလုမ်းအတာႏ အချင်ꩻအီႏပြေလွဉ်နဝ်ꩻသနေနော်။ ထမꩻအခွင်ꩻရေꩻဖုံႏတဲ့ အီႏအဝ်ႏလွဉ်နွောင်ꩻယင်း လိုꩻကအဝ်ႏမာꩻထမꩻ နယ်စပ်ဖဲတဲ့ ရွဉ်နွောင်ꩻအီႏအဝ်ႏလွဉ်ယင်းအကျောင်ꩻ နယ်စပ်ဖဲ လိုꩻမာꩻထမꩻသားတဖြာꩻ ဒေါ့ꩻနယ်လွေꩻနုဲင်းနဝ်ꩻသွူ။ ဖြဝ်ꩻခမ်းနယ်ႏအကို ခဲမန်းနယ်စပ်ဖဲ ဖြေꩻစာꩻပသာ ကုန်ဂိတ်နဝ်ꩻ အဝ်ႏသူဗာႏလဲ့ ယိုခါနဝ်ꩻ အဝ်ႏဗွင်ခါꩻကွို ကျင်စန်းကျော့ဂိတ်တွမ်ႏ ချင်းရွှေဟော်ဂိတ်ဖုံႏလွုမ်ꩻအကျောင်ꩻ မန်းဝင်းဂိတ်၊ ချောင်းဝ၊ ဆင်ဖြူဂိတ်၊ နန်းတော်ဂိတ်တွမ်ႏ ပန်ဆန်း စူကိုဂိတ်ဖုံႏယိုနဝ်ꩻ အဝ်ႏပေခါꩻနေကရွဉ်အကျောင်ꩻ သေထွာဗာႏနဝ်ꩻသွူ။ ရဲꩻတသွိုး နိုင်ႏငံႏရေꩻသားအလောင်း ချာလွေꩻ ထောင်တမ်း နေင်ႏဆွာꩻဖုံႏနဝ်ꩻ စဲ့ꩻမန်း ခွုမ်မာꩻနေဒျာႏ ရေရွယ်ချက်သတင်ꩻ။ မန်းခမ်းအကို လိုꩻကအဝ်ႏ ရဲꩻတသွိုး နိုင်ႏငံႏရေꩻသား လိုꩻကအဝ်ႏလွိုဆန် စဲ့ꩻအာဏာဗွေသား 39 ဖြာꩻယိုနဝ်ꩻ စဲ့ꩻမန်း ဖေႏလွေꩻ တမ်းသီတွမ်ႏ နေင်ႏဆွာꩻ ထောင်တမ်း 40 နေင်ႏနဝ်ꩻသွူ။ ကခံဗာႏ ချာအမိန်းသားနဝ်ꩻ ရဟန်းသံဃာႏ လွတ်တော်နမ်းဖြောင်ꩻ သတင်ꩻထောက် ရှေ့နေ တက္ကသိုလ်ကျောင်ꩻသားတွမ်ႏ တဲမ်းလိက်ဆရာ လွိုဆန် စဲ့ꩻအာဏာသား စစွဉ် လိုꩻပေါင်ꩻစွုမ်ႏ ပဝ်လွေꩻနဝ်ꩻသွူ။ ယိုနဝ်ꩻ နိုင်ႏငံႏရေꩻအလꩻ ရဲင်ꩻအာႏ ကတလဒါႏ နိုင်ႏငံႏရေꩻအွဉ်ငါသားတွမ်ႏ လွိုဆန် စဲ့ꩻအာဏာသားယို မဉ်ႏထိန်ꩻချုက်ညာꩻခါꩻတွော့ꩻ စဲ့ꩻမန်းစစွို မာꩻလွေꩻဒျာႏအကျောင်ꩻ ကျင်ꩻလဲ့ဥပဒေသား သုင်သက်လွေꩻနုဲင်းနဝ်ꩻသွူ။ ခမ်းအတဒဝ် ဖေႏလွဉ် သတိုꩻတင့်မုꩻ ကုလသမဂ္ဂတွမ်ႏ အာဆီယံအစွိုꩻအဗူႏဖုံႏ အွဉ်မာꩻနွောင်ꩻလွဉ်ဖုံႏတွော့ꩻ စဲ့ꩻမန်း ကဆောင်ခါꩻဒါႏ ခမ်းရင်ꩻသားဖုံႏအကို ဖေႏလွေꩻချာ လွတ်ငြိမ်းချမ်းသာခွင်ꩻ အွဉ်စွꩻဖေႏချာ ထောင်သားဖုံႏအဝ်ႏလဲ့ အရေꩻကပါဒါႏ ပုဂ္ဂိုလ်ဖုံႏယို ဗာႏတွိုႏယိုခါ အွဉ်စွꩻလွဉ်ဖေႏတဝ်းဒွုမ်နဝ်ꩻသွူ။ တဲစွဉ် စဲ့ꩻကသိမ်ꩻအာဏာထွူ စဲ့ꩻမန်း ထွို့ꩻစွဲတရာꩻတွော့ꩻ ခေပြဲင်ချာ တရာꩻခွင်ꩻအဝ်ႏဒျာႏလဲ့ လꩻအနွောင်ꩻနဝ်ꩻ တဖြာꩻငါလဲ့ တအဝ်ႏတဝ်း လဲဉ်းသော့ꩻလို့ဒျာႏ ထောင်ကိုနဝ်ꩻသွူ။ AAPP အစွိုꩻ ကထေပန်ဒါႏ စရင်အလꩻ စဲ့ꩻသိမ်ꩻအာဏာ 2 နေင်ႏအကို ခမ်းရင်ꩻသား သီထိုဗာႏနဝ်ꩻ အဝ်ႏ 2572 ဖြာꩻနဝ်ꩻသွူ။ ခံဗာႏ စဲ့ꩻသွမ်သားနဝ်ꩻ အဝ်ႏ 13074 ဖြာꩻအကျောင်ꩻ သေထွာဗာႏသွူ။ ခံဗာႏ ချာတမ်းသီသားနဝ်ꩻ အဝ်ႏ 97 ဖြာꩻ၊ ခံဗာႏ ချာတမ်းသီ ဝင်ꩻမာꩻသီတေ့နေနဝ်ꩻ အဝ်ႏ 42 ဖြာꩻတဲင် အီႏခံဗာႏ တမ်းသီသားနဝ်ꩻ စုစုရွဉ် အဝ်ႏ 139 ဖြာꩻအကျောင်ꩻ သေထွာဗာႏသွူ။ ကုလသမဂ္ဂ ဆဲင်ꩻရာႏ မန်းခမ်းနမ်းခြောင်ယို အီႏအွဉ်လွေꩻစစွိုယင်းဒျာႏ ဦးကျော်မိုးထွန်းသတင်ꩻ။ သံအမတ် ဦးကျော်မိုးထွန်းယို ကုလသမဂ္ဂဖဲ့ꩻ အီႏအွဉ်လွေꩻစစွိုယင်းဒျာႏ ကုလသမဂ္ဂ ဆဲင်ꩻရာႏ မန်းခမ်းနမ်းခြောင် တနေင်ႏအကျောင်ꩻ ကုလသမဂ္ဂညီလာခံ Credential Committee သဘောတူလေခါထွူလဲဉ်းအကျောင်ꩻ သေထွာဗာႏနဝ်ꩻသွူ။ မဉ်ႏထွာသွုပ်သွုပ်နွောင်ꩻယင်း ကုလသမဂ္ဂနမ်းခြောင်တဖြာꩻနဝ်ꩻ မန်းခမ်းအရေꩻအတာႏ ခမ်းသားအတာႏ သကအဝ်ႏတွင် အီႏကျိုးစားခွုမ်မာꩻလွေꩻဒျာႏအကျောင်ꩻ မန်းခမ်းကို ကအဝ်ႏကျိုးမော့ဗာႏ အယပ်ꩻခုဲင်ႏဖုံႏယိုတဲ့ ကူညီဖြေချင်ဖေႏနွောင်ꩻလွဉ်အကျောင်ꩻ ခမ်းကို ကအဝ်ႏထွာဒါႏ ပဋိပက္ခဖုံႏ လွင်ꩻစဲ့ꩻဖေႏသား တဒုက္ခဖုံႏယိုတဲ့ ခမ်းအလင်ဖေႏကသေထွာ ဒင်ႏနယ်နွောင်ꩻ ခမ်းသားအကျိုးအတာႏ နွောင်ꩻရာႏဖဲ့ꩻ အီႏကျိုးဆောင်လွေꩻနွောင်ꩻအကျောင်ꩻ ဦးကျော်မိုးထွန်း ဒေါ့ꩻရိုꩻလွေꩻနုဲင်းနဝ်ꩻသွူ။ မန်းခမ်းကို ကအဝ်ႏထွာဒါႏ ပြဿနာဖုံႏအကို ခမ်းသားဖုံႏ အသက်သုမ်းထိုဗာႏခြိုင်ꩻ ကိစ္စဖုံႏ လမ်းပါကိုင်ပလင်ထွူ ကျိုးမော့ဗာႏ ဆင်ရဲဒုက္ခဖေႏဖုံႏ လိုမ်းဗဉ်ႏရေꩻအဝ်ႏတဝ်းဖုံႏယိုနဝ်ꩻ ထွာအဟိုက်သုတ်နဝ်ꩻသွူ။ နဝ်ꩻထွူတကာတဝ်း စဲ့ꩻတပ်ဆောင်ႏတွော့ꩻ ကအဝ်ႏခံဗာႏ ထောင်သားဖုံႏ လွင်ꩻလဲ့စဲ့ꩻဖေႏတွင် အမါလိုမ်းတဝ်း အာဟာရဖုံႏတဲ့ တနီꩻထွူတနီꩻ အဝ်ႏအာလွဉ်နဝ်ꩻသွူ။ ခံဗာႏ ကုလသမဂ္ဂ ကဖေႏလင်ဒါႏ လိုꩻအချင်ꩻချင်ꩻ စာနာမှုအကူအညီဖုံႏယိုတဲ့ စဲ့ꩻမန်းနဝ်ꩻ ဖေႏလွေꩻကွို ဝေဗာႏရာႏ လိုꩻဖုံႏလွုမ်ꩻနဝ်ꩻသွူ။ အမဲနဝ်ꩻ ဖေႏဗာႏဒျာႏ လိုꩻကအဝ်ႏဒုက္ခသား လိုꩻကအဝ်ႏမော့အယပ်ꩻခုဲင်ႏသားလဲ့ ဝွေꩻသီးနဝ်ꩻ အစွဲအကမ်းတမျိုꩻငါလဲ့ တလဗာႏဒါႏအကျောင်ꩻ သံအမတ် ဦးကျော်မိုးထွန်း ဒေါ့ꩻရိုꩻလွေꩻပါနုဲင်းနဝ်ꩻသွူ။ ဗွေႏဗွန်ကျောင်ꩻကို ယမ်ကလꩻခမ်းမွိုန်း ထိန်ဗေင်တငါကျောင်ꩻကိုအတာႏ စဲ့ꩻမန်းထေလွဉ်အမိန်းသတင်ꩻ။ ရန်ကုန်ဝေင်ꩻ ဗွေႏဗွန်ကျောင်ꩻကိုဖုံႏနဝ်ꩻ ယမ်ကလꩻခမ်းမွိုန်း ထိန်အတာႏ မိမိလꩻခမ်းထိန်နဝ်ꩻ အွဉ်ဟွိုန်လွေꩻဗာႏဒျာႏ ဆဲင်ꩻရာႏ အုပ်ချုပ်ရေꩻအစွိုꩻကိုအကျောင်ꩻ ရန်ကုန်တိုင်း သံဃာနာယကအစွိုꩻ ထေပန်လွေꩻခါꩻနုဲင်းနဝ်ꩻသွူ။ လိုꩻကဗေင်ထိန်ကျောင်ꩻကိုသားနဝ်ꩻ ရိမ်ထူဝင်ꩻတသျို ရွိုရန်ဝင်ꩻ မာꩻလွေꩻဒုစရိုက်မှုဖုံႏအဝ်ႏတွော့ꩻ ဖေႏလꩻခမ်းတဝ်းအကျောင်ꩻ စဲ့ꩻမန်းဒါနဆဲင်ꩻရာႏအစွိုꩻဖုံႏ ဒေါ့ꩻရိုꩻလွေꩻနုဲင်းနဝ်ꩻသွူ။ ကွယ်ႏတွော့ꩻ လိုꩻကလမ်ဗေင် ဗွေႏဗွန်ကျောင်ꩻကိုသားနဝ်ꩻ ကောပ်ပညာရေꩻ ခြိုင်သန်ရေꩻ ကိစ္စလွဉ်ဗာႏဒျာႏအကျောင်ꩻ သံဃာတပါꩻ မိန်းလွေꩻနုဲင်းနဝ်ꩻသွူ။ လိုꩻကအဝ်ႏဒုံသားဖုံႏယို ကောပ်ပညာရေꩻ ကိစ္စတရိုꩻတဝ်း၊ ကောပ်ခြိုင်သန်ရေꩻ ကိစ္စတရိုꩻတဝ်း၊ လိုꩻလင်ဝိုင်ဖရာꩻ မန်းခမ်းကိုတွော့ꩻ အုံယို ဗွေႏဗွန်ကျောင်ꩻကိုသားနဝ်ꩻ ကင်းအအာဒျာႏနဝ်ꩻသွူ။ လိုꩻယွဲဖုံႏနဝ်ꩻတဲ့ စဲ့ꩻမန်းကထေအမိန်းနုဲင်းယိုနဝ်ꩻ တစူလွꩻတဝ်းသွူ။ ပွိုးနုဲင်းမုဲင်နယ်တဲင် ရန်ကုန်ဝေင်ꩻကိုနဝ်ꩻ အီႏခန်ꩻအုံလမ်းဖုံႏနဝ်ꩻ ကားငါႏ လိုꩻကသွဉ်ထူႏပညာႏသား ကဲဉ်းအာအာနဝ်ꩻ မိဉ်ႏတအုံဗာႏတဝ်း ဗွေႏဗွန်ကျောင်ꩻနဝ်ꩻ အဆင်ႏတပြေႏနွောင်ꩻတဝ်းအကျောင်ꩻ ဝွေꩻသီးကရိုꩻဒါႏ ဒုစရိုက်မုꩻဖုံႏနဝ်ꩻ ဗွေႏဗွန်ကျောင်ꩻကို တထွာဖူးဖူးတဝ်းအကျောင်ꩻ ဒေါ့ꩻပြန်ချာနုဲင်းနဝ်ꩻသွူ။ ဗွေႏဗွန်ကျောင်ꩻကို ယံကလꩻခမ်းမွိုန်း ထိန်ႏအတာႏနဝ်ꩻ စဲ့ꩻမန်း ဖေႏပသာခါꩻ လိတ်ရန်ႏကုန်ႏတွိုင်ꩻကိုလဲ့ ခမ်းနယ်ႏအလင်နဝ်ꩻ တသေထွꩻတဝ်းဒွိုန်းနဝ်ꩻသွူ။ စဲ့ꩻသိမ်ꩻအာဏာႏထွူနဝ်ꩻ ကလွိုထန်ႏ စဲ့ꩻအာဏာႏဗွေႏစနစ် သင်္ခါႏအပါ ပေါင်ꩻ 56 ပါꩻယို စဲ့ꩻမန်းဆွမ်ꩻခါꩻထွူ ငတ်ꩻပါꩻနဝ်ꩻတဲ့ ခံႏဗာႏဝင်ꩻမာꩻသီအကျောင်ꩻ သေထွꩻဗာႏသွူ။ ဖြေꩻရှင်ꩻမန်းခမ်းအရေꩻအတာႏ ညာနွောင်ꩻက 5 နေင်ႏ မာꩻကီအကျောင်ꩻ အာဆီယံဥက္ကဋ္ဌ ဒေါ်ရူလန်သတင်ꩻ။ ဖြေꩻရှင်ꩻလွေꩻ မန်းခမ်းပြဿနာအတာႏ အဆေꩻသွုံꩻညာနွောင်ꩻနေက 5 နေင်ႏ မာꩻကီအကျောင်ꩻ ဒီဇင်ဘာလာ 10 နီꩻ ဘယ်လ်ဂျီယံခမ်း ဘရပ်ဆဲလ်ဝေင်ꩻကို အာဆီယံဥက္ကဋ္ဌ ဝွန်တန်ချုတ် ဟွန်ဆန် ကမော့ခွဲးဒါႏ တွိုႏဥရောပခမ်းကို ကမ္ဘောဒီးယားခမ်းသားဖုံႏအခိန်ႏ ဒေါ့ꩻရိုꩻလွေꩻနုဲင်းနဝ်ꩻသွူ။ မန်းခမ်းအရေꩻ ယံကဟဝ်ချာနဝ်ꩻ ညာနွောင်ꩻက 5 နေင်ႏ မာꩻကီအကျောင်ꩻ ကထင်ဒါႏ ဖြေꩻရှင်ꩻနွောင်ꩻသားနဝ်ꩻ အလိုꩻနု ဖြေꩻရှင်ꩻစံႏငါအကျောင်ꩻ ဟွန်ဆန်အနေႏ အာဆီယံဥက္ကဋ္ဌအရာꩻ အခိန်ႏအီႏလိုꩻလဲဉ်းသွူတဲင် အထူꩻသံတမန်ကထွာဒါႏ နိုင်ငံခြားရေး ဝွန်တန် ပြဲသခွန်းတဲ့ အီႏလန်ယင်း မန်းခမ်းကို တအဝ်ႏတရုံအကျောင်ꩻ ဒေါ့ꩻလွေꩻပါနုဲင်းနဝ်ꩻသွူ။ အာဆီယံဥက္ကဋ္ဌအနေႏ ကမ္ဘောဒီးယားခမ်း ကထူꩻတာဝန်ခိန်ႏ ဝွန်တန်ချုတ် ဟွန်ဆန်တဲ့နဝ်ꩻ အထူꩻသံတမန် ပြဲသခွန်းတဲ့နဝ်ꩻ အဝ်ႏကျိုꩻစာꩻ ဖြေꩻရှင်ꩻလွေꩻ မန်းခမ်းအရေꩻကီလဲ့ စဲ့ꩻမန်းဖဲ့ꩻနဝ်ꩻ အီႏဆွေꩻနွေꩻလွေꩻ ငြိမ်းချမ်းရေꩻအတာႏ ကတိဖုံႏယို တလွောက်နာလွဉ်တဝ်း ရေꩻမော့ချက်အတွိုင်ꩻ မာꩻလွဉ်တဝ်း တွိုက်ꩻခဝ်လွေꩻ စစူရျာႏ ခမ်းသားဖုံႏအကျောင်ꩻ လွူထွားမူဝါဒရေꩻရာႏသားအစွိုꩻ သုတေသီတဖြာꩻ ဒေါ့ꩻရိုꩻလွေꩻနုဲင်းနဝ်ꩻသွူ။ ဒီဇင်ဘာလာ 14 နီꩻ ဟန်ႏနီꩻနဝ်ꩻတဲ့ ဘရပ်ဆဲလ်ဝေင်ꩻကိုနဝ်ꩻ အီႏမာꩻလွေꩻယင်း အာဆီယံ EU အရန်းတန် ပွယ်ꩻအုံကုမ်တဲင် ပွယ်ꩻယိုကိုနဝ်ꩻလဲ့ တဖေႏဟဲပါတဝ်း စဲ့ꩻမန်းနဝ်ꩻသွူ။ ကမ္ဘာႏဖလား ဘောလုံးပွယ်ꩻနဝ်ꩻ ယိုခါ တွိုႏလွဉ်လဲဉ်းသွူ ဗိုလ်လုအရန်းနဝ်ꩻသွူ။ မဟာ ကခေပြိုင်ဒါႏ ဆီမီးဖိုင်နယ်ပွယ်ꩻစဲဉ် အာဂျင်တီးနားတွမ်ႏ ခရိုအေးရှားပွယ်ꩻစဲဉ်နဝ်ꩻ အာဂျင်တီးနား နွောင်ꩻလွေꩻ 3 ဂိုးပြတ်နဝ်ꩻသွူ။ အာဂျင်တီးနားအတာႏ ဂိုးဖုံႏနဝ်ꩻ မက်ဆီ သွင်ꩻ ပယ်နယ်တီတွမ်ႏ အယ်ဗာရက်သွင်ꩻဖေႏ 2 ဂိုးနဝ်ꩻသွူ။ ကွပ်နဝ်ꩻမꩻ အာဂျင်တီးနားနဝ်ꩻ ထင်ႏအုံပွယ်ꩻလဲဉ်း ဗိုလ်လုခင်ႏလမ်းကိုနဝ်ꩻသွူ။ ယိုခါနဝ်ꩻ အာဂျင်တီးနားတွမ်ႏ မက်ဆီ အီႏပဲင်ႏဆဲင်ႏနွောင်ꩻ ကမ္ဘာႏဖလားဆုအတာႏ အခွင်ꩻအရေꩻ လꩻလွဉ်ယင်းလဲဉ်းတလဲင်ႏနဝ်ꩻသွူ။ နဝ်ꩻထွူတကာႏတဝ်း ယိုတလဲင်ႏ ကမ္ဘာႏဖလားပွယ်ꩻနဝ်ꩻ အီႏထွာလဲဉ်းသွူ မက်ဆီအတာႏ အသဲင်ꩻသွတ်ꩻနဝ်ꩻသွူ။ နေင်ႏ 2014 ခိန်ႏလဲ့ မက်ဆီ အဝ်ႏလꩻဖို ရိမ်ထူႏ ကမ္ဘာႏဖလားဆု အခွင်ꩻအရေꩻကီလဲ့ သုမ်ထိုꩻဗာႏဒျာႏနဝ်ꩻသွူ။ ဘောလုံးသားဘဝ မက်ဆီ ကထူႏလꩻနွောင်ꩻဒါႏ ဆုဖုံႏနဝ်ꩻ အဝ်ႏအာလꩻလဲဉ်းကီလဲ့ အရေꩻကတန်ဒါႏ ကမ္ဘာႏဖလားဆုယို တလꩻဗာႏတဝ်းဒွိုန်းနဝ်ꩻမꩻ မိဉ်ႏလꩻ ကမ္ဘာႏဖလားဆုယိုနဝ်ꩻ မက်ဆီအတာႏ အီႏထွာစွဉ် အပြဲ့စုံသွတ်ꩻ ဘောလုံးသားနဝ်ꩻသွူ။ နေင်ႏ 2018 ခိန်ႏနဝ်ꩻ အာဂျင်တီးနား သုမ်ထိုꩻဗာႏ ခရိုအေးရှား 3 ဂိုးပြတ်တဲင် ဟန်ႏနေင်ႏနဝ်ꩻ ဝွေꩻသီး နွောင်ꩻလꩻခဲယင်းတွမ်ႏ 3 ဂိုးပြတ်နဝ်ꩻသွူ။ ပွယ်ꩻယိုကိုနဝ်ꩻ မက်ဆီအနေႏ သွင်ꩻထူႏ 1 ဂိုး ဖန်ဆင်ꩻဖေႏ 1 ဂိုးတဲင် လꩻလွေꩻပါစွဉ် အယံသွတ်ꩻဆုနဝ်ꩻသွူ။ အာဂျင်တီးနားနဝ်ꩻ ဟန်ႏနေင်ႏ ကမ္ဘာႏဖလားကစခိန်ႏ အုပ်စုပွယ်ꩻစဲဉ်ကိုနဝ်ꩻ ဝွေꩻသီးအတာႏ အရီးသွတ်ꩻပွယ်ꩻစဲဉ်နဝ်ꩻ စဒျာႏတွမ်ႏ အသုမ်ရိုꩻကီလဲ့ ယိုခါနဝ်ꩻ ထင်ႏတွိုႏလꩻလဲဉ်း ဗိုလ်လုအရန်းနဝ်ꩻသွူ။ အာဂျင်တီးနားနဝ်ꩻ ဗိုလ်လုပွယ်ꩻစဲဉ်အနေႏ အီႏခေပြိုင်လွေꩻဗာႏ ပြင်သစ်တွမ်ႏ မော်ရိုကိုပွယ်ꩻ ကအီႏနွောင်ꩻဒါႏ အစွိုꩻဖုံႏနဝ်ꩻသွူ။ ဟဟာယိုနဝ်ꩻလဲ့ ပြင်သစ်တွမ်ႏ မော်ရိုကိုသီး အီႏခေပြိုင်လွေꩻ ဆီမီးဖိုင်နယ်ပွယ်ꩻစဲဉ်နဝ်ꩻသွူ။ ဆီမီးဖိုင်နယ်ပွယ်ꩻစဲဉ် ဟဟာယိုနဝ်ꩻ ပြင်သစ်အစွိုꩻအနေႏ ခေပြိုင် ငတ်ꩻ ပွယ်ꩻ သွင်ꩻနွောင်ꩻ ဂိုး 11 ဂိုး ဖေႏဗာႏ ဂိုး အဝ်ႏ ငတ်ꩻ ဂိုးနဝ်ꩻသွူ။ အမ်ဘပ်ပေနဝ်ꩻတဲ့ ဟန်ႏနေင်ႏ သွင်ꩻထူႏဖေႏ ငတ်ꩻ ဂိုးတွမ်ႏ မက်ဆီ ဗွိုန်ပီဝင်ꩻနဝ်ꩻသွူ။ အာဖရိကခမ်း မော်ရိုကိုအစွိုꩻနဝ်ꩻ ခေပြိုင် ငတ်ꩻ ပွယ်ꩻ သွင်ꩻထူႏ ငတ်ꩻ ဂိုး ဖေႏဗာႏ 1 ဂိုးပေႏလုမ်တဲင် ကမော့ခွဲးဒါႏ မော်ရိုကိုအစွိုꩻနဝ်ꩻ ပမမုဲင်လဲ့ တသွင်ꩻထူႏနွောင်ꩻတဝ်းဒွိုန်း ဂိုးနဝ်ꩻသွူ။ ကွပ်နဝ်ꩻမꩻ ဟဟာယိုနဝ်ꩻ ဝင်ꩻတသွင်ꩻနွောင်ꩻတဝ်းဂိုး မော်ရိုကိုစွိုꩻတွမ်ႏ ဟန်ႏနေင်ႏကသွင်ꩻခါꩻဒါႏ အမ်ဘပ်ပေသီး အီႏခေပြိုင်လွေꩻလွော့ဝင်ꩻတဲင် မော်ရိုကိုသီး အီႏပေ့ꩻနွောင်ꩻယင်းဂိုးတခွိုင်းမုဲင် အမ်ဘပ်ပေကပါဒါႏ ပြင်သစ်အစွိုꩻ အီႏသွင်ꩻထူႏနွောင်ꩻယင်း တခွိုင်းမုဲင်ရိုꩻဟောင်း ကရိုꩻနဝ်ꩻ သဝင်ꩻစခွါတန်နဝ်ꩻသွူ။ အဝ်ႏဒဲဉ်ပလင်ခမ်းလောင်းကီ မိဉ်ႏအနာအစွိုꩻသင်ငါ သီကထွတ်ꩻထေꩻ တေ့မျခမ်းရင်ꩻသား ကျိုးပွားလိုက်လုတ်ခမ်းမာꩻသား ကသိုꩻသီးချီ ယိုတလဲင်ႏနဝ်ꩻ နီသွဉ်းသီး အီႏဒေါ့ꩻနယ်လွေꩻဖေႏပါယင်း ရွမ်ဖြုဲင်ꩻကဏ္ဍနဝ်ꩻသွူ။ ရွမ်ဖြုဲင်ꩻယိုနဝ်ꩻ နီသွဉ်းသီး တဲမ်းဖြုဲင်ꩻနယ်လွေꩻထွူလဲဉ်း ခမ်းသားငဝ်းလိတ်သေသင်ꩻ အမုဲင် 6 အစဲဉ် 56 ကိုနဝ်ꩻသွူ။ ရွမ်ဖြုဲင်ꩻမိဉ်ꩻနဝ်ꩻ လိုꩻယွဲသီး မိဉ်ႏသွဉ်ထူႏလꩻထွူသွူ ပညာႏရေꩻဘွဲ့နဝ်ꩻ အီႏမာꩻဗာႏထာꩻမာꩻမုဲင်။ ဟန်ႏသနီꩻ မြန်မာခမ်းထီကို ကအဝ်ႏဒါႏ လိုꩻယွဲသီးဖုံႏယို ထာꩻမာꩻအဲဉ်ႏတဝ်း ထာꩻမာꩻလွတ်ꩻစူနဝ်ꩻ အဝ်ႏအာငါနဝ်ꩻသွူ။ သွဉ်ထူႏပညာႏအောင်ထွူလဲဉ်းသား လꩻထွူလဲဉ်းပွယ်ꩻသား လိုꩻယွဲသီးဖုံႏဒျာႏလဲ့ တလꩻတဝ်း ထာꩻမာꩻတမုဲင်ꩻမုဲင်ꩻ အဝ်ႏခြေင်အဝ်ႏပျင်ႏထာꩻ အဝ်ႏအာနေငါနဝ်ꩻသွူ။ ယိုနဝ်ꩻ ကွပ်ပွိုးအစိုႏရ ဖန်ဆင်ꩻလုံးလုံးကုံကုံ ဖေႏနွောင်ꩻတဝ်း ထာꩻမာꩻပြဿနာနဝ်ꩻသွူ။ ဟန်ႏသနီꩻ မြန်မာခမ်းထီကို ကအဝ်ႏဒါႏ လိုꩻယွဲ လိုꩻရဲမဲနဝ်ꩻ မာꩻနွောင်ꩻထာꩻမာꩻအရွဲ အာကဗွေ ရဲင်ကဗွေ လိုꩻရဲဖုံႏယိုနဝ်ꩻ မုံမုံခိုခို လွေꩻမာꩻရောင်ꩻဒျာႏထာꩻမာꩻ ကထွာဒါႏ ခမ်းထန်ႏ ထုဲင်ꩻခမ်း စင်ကာပူခမ်း ကိုရီးယားခမ်း မလေးရှားခမ်း စတဲင်ဖုံႏနဝ်ꩻသွူ။ ကလွေꩻမာꩻဗာႏထာꩻမာꩻနုဲင်းယိုလဲ့ ကွပ်စဲဉ်ႏဒျာႏအကျောင်ꩻအစွိုးစွိုး အုံအဝ်ႏရပ်ရာႏ ဒေသကို လိုမ်းမာꩻခရာႏ သွိုးခြံဟံႏယာႏအဲဉ်ႏတဝ်းတဲင် လွေꩻထိုမ်ႏမာꩻဗာႏသားတဲ့အဝ်ႏ၊ ထာꩻမာꩻအဲဉ်ႏတဝ်းတဲင် လွေꩻထိုမ်ႏမာꩻဗာႏသားတဲ့အဝ်ႏ၊ ထာꩻမာꩻအဝ်ႏဒျာႏတွော့ꩻ ကွပ်ရွဉ်နွို့ ရွဉ်လꩻယို တမ်ဖိုကွာငါတဲင် လွေꩻထိုမ်ႏမာꩻဗာႏထာꩻမာꩻ ဝင်ꩻခမ်းသားဖုံႏတဲ့ အဝ်ႏအာငါနဝ်ꩻသွူ။ ကလွေꩻမာꩻဗာႏထာꩻမာꩻ ခမ်းထန်ႏယို အီႏအဝ်ႏလိုꩻနီစွိုးနဝ်ꩻသွူ။ တစွိုးနဝ်ꩻ ပညာဒါႏသား လꩻလဲဉ်းပွယ်ꩻသားဖုံႏတွမ်ႏ တစွိုးနဝ်ꩻ သွဉ်မာꩻတဝ်းပညာသားဖုံႏနဝ်ꩻသွူ။ သွဉ်မာꩻတဝ်းပညာသားဖုံႏနဝ်ꩻ ကွပ်မြန်မာခမ်းကို ထာꩻမာꩻအဲဉ်ႏတဝ်း ထာꩻမာꩻဆေꩻခြေားတဲင် လွေꩻထိုမ်ႏမာꩻဗာႏထာꩻမာꩻ ခမ်းထန်ႏနဝ်ꩻသွူ။ ဒါႏပညာသားဖုံႏနဝ်ꩻ မြန်မာခမ်းကို ထာꩻမာꩻတဲ့ ဆေꩻတွမ်ႏအာ အီႏအဝ်ႏဒျာႏလဲ့ မိဉ်ႏလွေꩻထိုမ်ႏမာꩻထာꩻမာꩻ ခမ်းထန်ႏနဝ်ꩻ ရွဉ်တမ်ဖိုကွာ ရွဉ်နွို့ ရွဉ်လꩻယို အီႏလꩻလွိုတဲင် လွေꩻထိုမ်ႏမာꩻဗာႏ ဝင်ꩻခမ်းလင်ကိုနဝ်ꩻသွူ။ လွေꩻမာꩻထာꩻမာꩻ ခမ်းထန်ႏ ထုဲင်ꩻခမ်း မလေးရှားခမ်း စင်ကာပူခမ်း ကိုရီးယားခမ်းကိုဖုံႏယို ပအိုဝ်ႏလိုꩻမျိုꩻသီးတဲ့ အဝ်ႏလွေꩻမာꩻနဝ်ꩻ ဆေꩻပလွိုလွိုတဝ်းထာꩻနဝ်ꩻ ပအိုဝ်ႏသီး အဝ်ႏသေဒျာႏဝင်ꩻနဝ်ꩻသွူ။ ပအိုဝ်ႏသီး ကလွေꩻခမ်းထန်ႏနဝ်ꩻ ရင်းစွုမ်ႏဝေင်ꩻဝေင်ꩻ ရင်းစွုမ်ႏဒုံဒုံ ရင်းစွုမ်ႏရပ်ရပ်နေစနဝ်ꩻသွူ။ လိုꩻပေႏ လိုꩻယွဲ လိုꩻရဲမဲဖုံႏနဝ်ꩻ လွေꩻလို့တဲင် ယရပ်ရပ်နဝ်ꩻ မူႏနမ်ခိုဗင်ႏလဲင် တအဝ်ႏနေဒွုမ် ယဒုံဒုံနဝ်ꩻ အဝ်ႏကုဲင်ဒျာႏ လိုꩻဖြားတွမ်ႏ အလီပေႏဖုံႏလွုမ်ꩻနဝ်ꩻသွူ။ ယိုနဝ်ꩻ မိဉ်ႏထိုမ်ႏထွားချာအထျꩻနဝ်ꩻ ကွပ်ခမ်းထီပညာရေꩻထဲ့ဖွို ပညာရေꩻစနစ် အထီသွီငမ်းငါနဝ်ꩻသွူ။ ခေတ်အသူသူ ကလွူးလွဉ် ကတန်လွဉ်ဒါႏ လိုꩻပေႏလိုꩻယွဲသီးဖုံႏလဲ့ လွူးအီႏဗော့ဒျာႏ ပညာရေꩻစနစ်ယို တန်အီႏဗော့ဒျာႏ ပညာရေꩻစနစ်ယိုနဝ်ꩻသွူ။ ကသွဉ်ထူႏပညာရေꩻစနစ်ယို ကလꩻပညာရေꩻယို ဘွဲ့သားလိုꩻယွဲသီးဖုံႏနဝ်ꩻ မာꩻအီႏထာꩻမာꩻအတာႏ တလိုမ်းကုမ်ႏထွူတဝ်းဒွိုန်းနဝ်ꩻသွူ။ ပအိုဝ်ႏလိုꩻယွဲသီး ကဲဉ်းအာထဲင်းနဝ်ꩻ ပညာရေꩻစနစ်ယို အကိုပေႏငါမိဉ်ႏတဲ့ ထွူထွူသွတ်သွတ် တသွဉ်ထူႏနွောင်ꩻဗာႏတဝ်းသား အဝ်ႏအာဗော့ငါထာꩻနဝ်ꩻသွူ။ နဝ်ꩻမꩻ ဟန်ႏသနီꩻ သွဉ်ပညာထွူ လꩻလဲဉ်းဘွဲ့ လိုꩻယွဲသီး အီႏမာꩻထာꩻမာꩻမုဲင် သွဉ်ဗာႏတဝ်းပညာလိုꩻယွဲသီး အီႏခွုမ်မာꩻထာꩻမာꩻမုဲင် ကရိုꩻနဝ်ꩻ အဝ်ႏဟွိုန်ယပ်တွော့ꩻ အဝ်ႏသောင်ခြေင်ဗာႏထာꩻနဝ်ꩻသွူ။ ဟန်ႏသနီꩻ လိုꩻယွဲသီး သွဉ်ပညာထွူ လꩻဘွဲ့ထွူ အီႏမာꩻဗာႏထာꩻမာꩻတမုဲင် အီႏလဲႏဒင်ႏဗာႏထာꩻမာꩻနုဲင်းမုဲင် ကဒါႏခါꩻဒါႏပညာ ကလꩻခါꩻဒါႏဘွဲ့ယို အီႏထဲ့မဲဉ်တနာꩻတွမ်ႏ နီထာꩻမာꩻအမျိုꩻတမုဲင် အီႏထဲ့မဲဉ်တနာꩻတွမ်ႏ ထာꩻမာꩻအမျိုꩻမုဲင် လိုꩻယွဲသီး နမ်းတွမ်ႏနမ်းဒျာႏ မိဉ်ႏမာꩻထာꩻမာꩻမုဲင်နဝ်ꩻ ဆုံꩻဖျတ်ချာ လွိုက်ရွေꩻချာဗာႏနုဲင်းမုဲင် စတဲင်ဘဝအတာႏ အရေꩻတာငါမွေးနဝ်ꩻ ထိုမ်ႏအမော့ထွားအဆုံꩻတထီတဝ်း အဝ်ႏကွင်ကယ်ဗာႏဒျာႏထာꩻနဝ်ꩻသွူ။ ခမ်းထီအနာဂတ် အာရဲင်ဖုံႏ ဆာသုမ်ခြေင်ဗာႏငါထာꩻနဝ်ꩻသွူ။ လိုꩻယွဲသီး အခန်ꩻကဏ္ဍအနေႏ ကွပ်ပညာရေꩻစနစ် မာꩻထွာတဲင် အပဲစ်တင်ႏတဲတဝ်းဒွုမ် ပါမမုဲင်တဲင် ခမ်းထီကို ထာꩻမာꩻဆေꩻခြေားခန်းတယဝ်း ခမ်းထီကို ထာꩻမာꩻဆေꩻခြေားခန်းတယဝ်း ထာꩻမာꩻအဲဉ်ႏတဝ်းတယဝ်း လိုꩻယွဲသီးအနေႏ တွမ်ႏနမ်းပညာယို ကမာꩻစနွောင်ꩻဒျာႏထာꩻမာꩻယို ထွိုင်မာꩻထွိုင်တဲထွင်ချာဝင်ꩻနဝ်ꩻ ခမ်းထီအတာႏတဲ့ အကျိုꩻအဝ်ႏ နမ်းအထီသွီတဲ့ မူႏထင်ႏပါနဝ်ꩻသွူ။ သွဉ်ပညာတစွိုးစွိုးထွူ မိဉ်ႏလꩻလဲဉ်းသွူဘွဲ့နဝ်ꩻ ထွာလဲဉ်းပညာဒါႏသား ပညာသျင်ႏနဝ်ꩻသွူ။ မြန်မာခမ်းထီကို ပညာဒါႏသား ပညာသျင်ႏနဝ်ꩻ ခွုမ်တွမ်ႏဘွဲ့လက်မှတ်တဲင် အဝ်ႏလဲႏဒင်ႏဗာႏနေဒျာႏက ထာꩻမာꩻ ကုမ္ပဏီတဖြုံႏနွို့ တဖြုံႏထန်ႏ တရွုမ်ꩻနွို့ တရွုမ်ꩻထန်ႏနဝ်ꩻသွူ။ ပညာဒါႏဘွဲ့လက်မှတ်နဝ်ꩻ ထွာထိုꩻတောစဲဉ်ႏဒျာႏ မာꩻအီႏထာꩻမာꩻတာႏ ထာꩻမာꩻလက်မှတ်နဝ်ꩻသွူ။ နဝ်ꩻမꩻတဲင် ကလꩻလဲဉ်းဒါႏဘွဲ့သား ပအိုဝ်ႏလိုꩻယွဲမူႏခို ခွန်နင်ꩻသီး အဝ်ႏလိုꩻယူႏစဲင်စဲင်ငါသွူ။ လꩻလဲဉ်းဘွဲ့တွော့ꩻ လဲႏထိုမ်ႏဒင်ႏ ထာꩻမာꩻမိဉ်ႏတလꩻတဝ်း သꩻကိုက်ထဲ့ခရာႏတမွေးတဝ်းသွူ။ လꩻလဲဉ်းသွူဘွဲ့ ထွာလဲဉ်းသွူပညာဒါႏသား ပညာဗွေႏဖုံႏတဲင် လꩻတဝ်းထာꩻမာꩻလဲ့ ပညာဒါႏသား ပညာဗွေႏသီးပီပီ အလိုꩻတဲထွင်ခွုမ်မာꩻလဲဉ်း ထာꩻမာꩻတစွိုးစွိုးနဝ်ꩻသွူ။ မြန်မာခမ်းထီကိုနဝ်ꩻ လိုꩻတဲထွင်ထာꩻမာꩻ လိုꩻတဲထွင်ထာꩻမာꩻဗွေႏ ဆေꩻငါတဲင် လိုꩻမာꩻလွဉ်လိုꩻထာꩻမာꩻသားနဝ်ꩻမꩻ မာꩻချာထာꩻမာꩻခမ်းကိုလွုမ်ꩻတကာႏတဝ်း လွေꩻထိုမ်ႏမာꩻပါဗာႏခမ်းလင် လွေꩻထွာပါဗာႏဝင်ꩻခမ်း ထာꩻမာꩻသားနဝ်ꩻသွူ။ နဝ်ꩻမꩻ ပအိုဝ်ႏလိုꩻယွဲသီး သွဉ်ဒါႏလဲဉ်းသွူပညာ လꩻလဲဉ်းသွူဘွဲ့တဲင် ပညာဒါႏသားပီပီ ပညာဗွေႏသားမွေးမွေးတွော့ꩻ ထိုမ်ႏထွာဒွုမ်ဝင်ꩻထာꩻမာꩻသား ထွင်ချာဒျာႏနမ်းထာꩻမာꩻ ထာꩻမာꩻမိဉ်ႏယိန်းတန်တန် လိုꩻယွဲဆုဲင်ꩻချာတာႏ ထွာထာꩻမာꩻခမ်းလမ်းနဝ်ꩻမꩻ ထိုမ်ႏအနယ် အဝ်ႏလိုꩻထိုမ်ႏအနယ် အဝ်ႏလိုꩻထွိုင်မာꩻထွိုင်ထွင်ခမ်းနဝ်ꩻသွူ။ ခွန်စန်းအောင် တောင်ႏကီꩻ။ ကထွားဖေႏအာဒါႏ ပရိသတ်သီးဖုံႏ နီသွဉ်းသီး ခမ်းသားငဝ်းအနေႏ အထူꩻ ကေꩻဇူꩻတင်ႏငါႏသွူဩ။ ဖူးဝေးမွိုးဖါသီး ကသေထွို့ကသေသင်ဒါႏ သတင်ꩻဖုံႏယို စွုမ်ႏနီꩻ နီသွဉ်းသီး အဝ်ႏဒင်ႏနယ်လွေꩻဖေႏဒျာႏနဝ်ꩻသွူ။ မိဉ်ႏမဲဉ်ဖေႏအကြံဉာဏ်တရူးတဝ်း မိဉ်ႏမဲဉ်ဖေႏသတင်ꩻဖုံႏတရူးတဝ်း ဖေႏပသာလွဉ်နွောင်ꩻဒျာႏ ခမ်းသားငဝ်း Facebook ပေ့ချ်ကိုနဝ်ꩻသွူ။ ထွူတကာႏတဝ်း ဖေႏပသာနွောင်ꩻပါဒျာႏလိတ် khamsarvoice@gmail.com ကိုအကျောင်ꩻ ဖေႏသေလွေꩻဗာႏသွူဩ။ ကေꩻဇူꩻတင်ႏငါႏသွူဩ။